መስፍን ወኦሪተ ሙሴ ንጉሥ ምክረ ተዋሕዶ ፈጸሙ እመርሕቦሙ መቅደስ። ልብውት ይእቲ እመ ሊቃውንተ ራያ፣ ልብውት ይእቲ እመ ሊቃውንተ ራያ፣ እስመ በጥንቃቄ ተዐቅብ ቤተ ክርስቲያን ንዋያ፣ እስመ በጥንቃቄ ተዐቅብ ቤተ ክርስቲያን ንዋያ። ልብውት ይእቲ እመ ሊቃውንተ ራያ፣ እስመ በጥንቃቄ ተዐቅብ ቤተ ክርስቲያን ንዋያ። ፈለገ ምስጢር ቆመ፣ ፈለገ ምስጢር ቆመ ልብሰ ተሐንጾ ሐጺቦ። ፈለገ ምስጢር ቆመ ልብሰ ተሐንጾ ሐጺቦ። ጊዮርጊስ ዐርከ ተዋሕዶ እስመ ግብ ተቀርቦ። ጊዮርጊስ ዐርከ ተዋሕዶ እስመ ግብ ተቀርቦ። ከብካበ ቡራኬ ዘያሬድ እንተ ሊባኖስ ቀጸቦ። ከብካበ ቡራኬ ዘያሬድ እንተ ሊባኖስ ቀጸቦ። ተፈናዊሁ ለአብርሃም፣ ተፈናዊሁ ለአብርሃም ኪሩቤል፣ ኪሩቤል። ተፈናዊሁ ለአብርሃም፣ ተፈናዊሁ ለአብርሃም ኪሩቤል፣ ኪሩቤል። ተፈናዊሁ ለአብርሃም እስራኤል፣ እስራኤል። ተፈናዊሁ ለአብርሃም ሐሊበ ስባሔ አውሐዛ፣ ሐሊበ ስባሔ አውሐዛ ሀገረ ብዑላን ደልዎ ወሀገረ ጻድቃን መካሬ። ሐሊበ ስባሔ አውሐዛ ሀገረ ብዑላን ደልዎ ወሀገረ ጻድቃን መካሬ። እግዚአብሔር ባዕል ኪዳኖ እስመ ዘከረ፣ እግዚአብሔር ባዕል ኪዳኖ እስመ ዘከረ ለዋሕድ አብርሃም ባዕለ ጸጋ አሐዱ ከመ ቀዲሙ ነገረ። ለዋሕድ አብርሃም ባዕለ ጸጋ አሐዱ ከመ ቀዲሙ ነገረ። አመ ኀልቀ ወተፈጸመ፣ አመ ኀልቀ ወተፈጸመ ከዊነ ሰማዕት ሕንጻ ዘዐይነ ፍጡራን ሀየደ። አመ ኀልቀ ወተፈጸመ ከዊነ ሰማዕት ሕንጻ ዘዐይነ ፍጡራን ሀየደ። አክሊል እንተ ያከብሮ ለጴጥሮስ ዘንእደ፣ ለጴጥሮስ ዘከብደ። እምነ መቀሌ ሰማይ ኀበ ጊዮርጊስ ወረደ። እምነ መቀሌ ሰማይ ኀበ ጊዮርጊስ ወረደ። አክሊል እንተ ያከብሮ ለጴጥሮስ ዘከብደ። እምነ መቀሌ ሰማይ ኀበ ጊዮርጊስ ወረደ። አምጣነ አምላክ ለጌዶር ጊዮርጊስ ዘንእደ ምድረ ራያ ያንግሦ ፈቀደ። ምድረ ራያ ያንግሦ ፈቀደ። ምድረ ራያ ያንግሦ ፈቀደ። ሕይወቶሙ ለነቢያት እግዚአብሔር ሕንጻ መቅደስ። ሕይወቶሙ ለነቢያት እግዚአብሔር ሕንጻ መቅደስ። ሕይወቶሙ ለነቢያት እግዚአብሔር ሕንጻ መቅደስ ለሐዋርያት ዘከብሩ ሊቃውንተ ዐባይ ሮምያ። ለሐዋርያት ዘከብሩ ሊቃውንተ ዐባይ ሮምያ ወሰዶሙ በሰረገላሁ ኀበ ታቦር ራያ። ወሰዶሙ በሰረገላሁ ኀበ ታቦር ራያ። እስመ ላዕሌሃ ይከሥት ምስጢረ መለኮት ኬንያ ዘይገፈትኦ ለሐናንያ፣ ዘይገፈትኦ ወጥዑም ሊባኖስ ሲሳያ፣ ወጥዑም ሊባኖስ ሲሳያ። እስኩ፣ እስኩ ሐልዩ ዘይሔልዩ፣ እስኩ ሐልዩ ዘይሔልዩ፣ እስኩ ሐልዩ ዘይሔልዩ አዳም ወሔዋን ጸወርተ ሞተ አቤል ኆጻ። አዳም ወሔዋን ጸወርተ ሞተ አቤል ኆጻ። ስብሐታተ እለ አንብዕክሙ፣ ስብሐታተ እለ አንብዕክሙ ዘሔዋን አሕጻ። አምጣነ ኵሉ ይትናገር ወይነብብ በዓመፃ። አምጣነ ኵሉ ይትናገር ወይነብብ በዓመፃ። መንክራት አእኑስ እለ ይሔውጻ ቅድመ ያሬድ ቆማ ወቅድመ ሊባኖስ ቀነጻ። ቅድመ ያሬድ ቆማ ወቅድመ ሊባኖስ ቀነጻ። መወድስ። ብሔረ ራያ እምነ ያስተበጽዑኪ። ብሔረ ራያ እምነ ያስተበጽዑኪ ወያነክሩኪ ጥቀ ጊዮርጊስ ወማቱሳላ። ብሔረ ራያ እምነ ያስተበጽዑኪ ወያነክሩኪ ጥቀ ጊዮርጊስ ወማቱሳላ። አመ ገሊላ ርኡኪ እስመ ይብሉኪ ገሊላ ይወፅእ እምነ አፉኪ ሃይማኖት ወለላ። ይወፅእ እምነ አፉኪ ሃይማኖት ወለላ። ሕፃናት ዘኤዶም ሰማዕተ ልዳ ወቲቶ። ሕፃናት ዘኤዶም ሰማዕተ ልዳ ወቲቶ። ቡሩካን እስመ ያከብሩ እሞሙ ክኩፍቶ። ቡሩካን እስመ ያከብሩ እሞሙ ክኩፍቶ። ቡሩካን እስመ ያከብሩ እሞሙ ክኩፍቶ። እክልየ ያሬድ፣ እክልየ ያሬድ በአብዝኆ ፍሬ የአቱ። እክልየ ያሬድ በአብዝኆ ፍሬ የአቱ። ፍሬ ጵጵስና ሠናየ እስመ አመክዐበ ዝንቱ። ፍሬ ጵጵስና ሠናየ እስመ አመክዐበ ዝንቱ። ያሬድ እምላዕለ መንበር ምሳሌ ለዘትጸዐዱ ጥቀ ጵጵስናከ ቢረሌ እንጂ። ለዘትጸዐዱ ጥቀ ጵጵስናከ ቢረሌ። እሺ። ቡራኬ በዓል፣ ቡራኬ በዓል እመ ተርእየ መጺኦ። ቡራኬ በዓል እመ ተርእየ መጺኦ። አዕረፈት እማእከለ ራያ ማርያም ርግኦ። አዕረፈት እማእከለ ራያ ማርያም ርግኦ። ለብሔረ ጨርጨር አባይ ይሔውጽዋ፣ ለብሔረ ጨርጨር አባይ ይሔውጽዋ ሊቃውንተ ሰላም ወክብር። ለብሔረ ጨርጨር አባይ ይሔውጽዋ ሊቃውንተ ሰላም ወክብር። እስመ ወይነ ስብሐት ታጸግብ ሀገረ ሲሳይ ጨርጨር። የኔታ ሲሳይ ነው። እስመ ወይነ ስብሐት ታጸግብ ሀገረ ሲሳይ ጨርጨር። እንታ ስቡር ነው ኣብቲ ንእሽተይ። ተሐንጾ በዓል አመ ዐጸቀ ወኮነ። ተሐንጾ በዓል አመ ዐጸቀ ወኮነ። ማኅሌት እንተ ናፈቅሮ በስቡሕ ተወጥነ። ማኅሌት እንተ ናፈቅሮ በስቡሕ ተወጥነ። ወስብሐት ለእግዚአብሔር። እግዚኦ ቃልየ አጽምእ እግዚኦ ወለቡ ጽራኅየ። ቃልየ አጽምእ እግዚኦ ወለቡ ጽራኅየ። ለኵሉ ተአክል ምድረ ራያ፣ ለኵሉ ተአክል ምድረ ራያ ላህመ ዚአነ ዘጋዳ፣ ለኵሉ ተአክል ምድረ ራያ ላህመ ዚአነ ዘጋዳ፣ አምጣነ ሐሊባ ብዙኅ እንዘ መልክዓ ጸዓዳ። አምጣነ ሐሊባ ብዙኅ እንዘ መልክዓ ጸዓዳ። አምላኪየ፣ አምላኪየ፣ እገይስ ኀቤከ። አምላኪየ፣ አምላኪየ፣ እንዳናዘዛ ብዬ ነው። አንዳንዴ ይበቃኛል። አምላኪየ፣ አምላኪየ፣ እገይስ ኀቤከ። ፀሐየ ኑፋቄ ተጽዕሩ ጳጳሳተ ጎርደ ጋዛ። ኢትዮጵያ ምን እየተባለ እንደሆነ ታውቃላችሁ። ማርያም አታማልድም። ፀሐየ ኑፋቄ ተጽዕሩ ጳጳሳተ ጎርነ ጋዛ። ጊዜ ቀትር አምጣነ አልቦሙ ማርያም ቤዛ። ጊዜ ቤዛ። አንተ ክልሏን ያሬድ አሐዱ ወኢሳይያስ ወሬዛ አስበለው። አንተ ክልሏን ያሬድ አሐዱ ወኢሳይያስ ወሬዛ። ሊቃውንቲሃ ለጽዮን፣ ሊቃውንቲሃ ለጽዮን ደመናተ ኢዮር ዓሙቅ። ሊቃውንቲሃ ለጽዮን ደመናተ ኢዮር ዓሙቅ። ቀለማተ ዝናማተ ሣህል ሰማየ አዝነሙና። ቀለማተ ዝናማተ ሣህል ሰማየ አዝነሙ ኀበ ምድረ ደልዎ ጽምእት አእምሮ እንተ ሊቃውንት ዘቆሙ። እለ ይሣቅዩኒ እግዚኦ ሚ በዝኁ እለ ይሣቅዩኒ። ሲኖዶሰ ሸዋ፣ ሓደ ጊዜ ላሕና መናዕናዕ ውለሞ ንዓይ ስሉ መንሰሪ። ሲኖዶሰ ሸዋ ሕሙም ለሐሰ ትግራይ ጸበል ኢትሑር ርሒቀከ። ሲኖዶሰ ሸዋ ሕሙም ለሐሲሰ ትግራይ፣ ለሐሲሰ ራያ ጸበል ኢትሑር ርሒቀከ። አምጣነ በቅሩብ ሀሎ፣ አምጣነ በቅሩብ ተረክበ መንበረ ሰላማ መድኃኒትከ ነዋ። አይደለ መንበረ ሰላማ መድኃኒትከ እለ ድኅኑ ያሬድ ወመርሐ ክርስቶስ ሊቅ ወኢሳይያስ በኵርከ። በለው ብለው ትፈጽመው። ለዝመናዕናዕ የለ ላው ይኹን። በእውነት ማካታ ዕንቈ ባሕርይ። ሰሎሞን ዕንቈ ባሕርይ። ሥርዓተ ትሕትና፣ ሥርዓተ ቀኖና ወሕግ አዋልደ ጽዮን ንእዳከ። ሰሎሞን ዕንቈ ባሕርይ። ሥርዓተ ቀኖና ወሕግ አዋልደ ጽዮን ንእዳከ እንዘ ይብላ አርዘ ሊባኖስ ይመስል ቆምከ ና። እንዘ ይብላ አርዘ ሊባኖስ ይመስል ቆምከ አበ አሜሁ ለወርኅ ወዘአሜሃ ሀከከ። ወትትመየጠነ እንከ ሊቃውንት ሕዝብከ ዐስበ ወርኅ መሐርተ ዓይንከ። መለኮት ሊባኖሳዊ እንዘ አሐዱ ውእቱ ወእንዘ ፈጻሚ አሐተ። መለኮት ሊባኖሳዊ እንዘ አሐዱ ውእቱ ወዘፈጻሚ አሐተ ወዘበላዒ አሐተ ፈጸመ አካለ ሥላሴ ሠለስተ ኅውስተ። አብ ሥሱዕ ተሰብኦ ትስብእተ ለአቡሁ ኢያትረፈ ምንተ። ለአቡሁ ኢያትረፈ ምንተ። አነ የዐጥኑ ሕንጻ ቤተ መቅደስ መንበሮሙ፣ ቅዉማነ የዐጥኑ ሕንጻ ቤተ መቅደስ መንበሮሙ ለአብ ወወልድ ወመንፈስ ቅዱስ ዘቆሙ። ቅዉማነ የዐጥኑ ሕንጻ ቤተ መቅደስ መንበሮሙ ለአብ ወወልድ ወመንፈስ ቅዱስ ዘቆሙ ሱራፌል ምእመናነ ደልዎ ዘንዋም አልቦሙ። ሱራፌል ምእመናነ ደልዎ ዘንዋም አልቦሙ። እንዘ ግልቡባን አክናፈ ትሕትና ወተየውሆ ገጾሙ። ወለጻድቃኒሁሰ ይቤሎሙ እግዚአብሔር ንዑ ዘድልው ለክሙ መንግሥትየ ትረሱ አንትሙ ውስተ በለው ጨርስልኝ። ዘሩባቤል ዓይነ ዓይን ሰሎሞን ዘሩባቤል ኅዳጋተ በናያስ በርሃ አዕይንተ ሱቱኤል ሐጌ ዘጸገየት በማእከለ አስዋክ ሕንጻ ዳቤር ጽጌ። ዘጸገየት በማእከለ አስዋክ ሕንጻ ዳቤር፣ በክልተ ብጎኒ ተሃምኑት። ዘጸገየት በማእከለ አስዋክ ሕንጻ ዳቤር ጽጌ። እንዘ ጸጋማ፣ እንዘ ቀለምጼዳ ጸጋመ ወአሜከላ የማነ ቴዳ። አበንታጌ፣ ታይ ነው፣ ታይ ነው። ዓይን ሰሎሞን ዘሩባቤል ኅዳጋተ በናያስ በርሃ አዕይንተ ሱቱኤል ሐጌ ዘጸገየት በማእከለ አስዋክ ሕንጻ ዳቤር ጽጌ። እንዘ ቀለምጼዳ ጸጋመ፣ እንዘ ቀለምጼዳ ጸጋመ ወአሜከላ የማነ ነጌ። ወዘኢከዋኔ አሚን አበኑታዬ ሊባኖስ ብሩረ ዘኢለቅሐ በርዴ ወዘኢከዋኔ አሚን አበኑታዬ። ኦ አንትሙ ምእመናነ ደልዎ፣ ኦ አንትሙ ምእመናነ ደልዎ፣ ጽልመታተ ዓይኖሙ ዳታን ወአቤሮን ይሰስሉ። ኦ አንትሙ ምእመናነ ደልዎ፣ ጽልመታተ ዓይኖሙ ዳታን ወአቤሮን ይሰስሉ። ሥዕለ ስቅልት ኢዮር ለምድረ ባግኤ በሥዕሉ ፀሐይ ሕንጻ ዚአክሙ ታበርህ ለኵሉ። አታበራም? ፀሐይ ሕንጻ ዚአክሙ ታበርህ ለኵሉ።